तो हाय श्रोता बंधु मैंने तो जे भी ब्लॉग के आस सबको स्वागत आमर गाँव एटा पहरी चली तो यहाँ आमर कलश यात्रा स्टार्ट हो जाइए। तो चलो आके कलश यात्रा पूरा फुल देखमा। तो देखो पार्थ कलश यात्रा पूरा प्रस्थान है चली। तो चलो बैन आनी जमा। तो यहाँ देखिपे आम फाइनाली पहुँची गलु बन के इनु पेन पुना देकर पूजा पाठ कर सीधा जीमा मंदिर हरि मंदिर। देख फाइनाली पेन पुना बुड़े कर पूरा बाहरी सानू ना। तो चलो ये रास्तार मजा ना महल। देखिपार सब फाइनाली मंदिर के पहुँची गलु इन किंद्र में 5 लिए। चलो इन संगे आम भी किंद्र
ଆଉ ଇଟା ହଉଛେ ଡେ 2 ଆଜିରୁ ଆମର୍ ଗାଁର ପହଁରି ଷ୍ଟାର୍ଟ ହେଇଯାଇଛେ। ନାମ ଧରୁଛନ୍ ଦେଖ। ଆଉ ଦେଖ ଏଇଟା ଆମ ଗାଁ ପହଁରିର ଡେକୋରେସନ୍ ମନ୍ଦିରର ଡେକୋରେସନ୍ କେନ୍ତା କରାହେଇଛେ ରୋଡ଼୍କେ। ଆଉ କେନ୍ତା ଲାଗୁଛେ କମେଣ୍ଟ କର୍ବ।
କେନ୍ତା ଲାଗଲା ପହଁରି କମେଣ୍ଟ କରବ ହେଲା। ଆଉ ଇଟା ଦେଖ ଆମର ମୀନା ବଜାର ବାହାର ଆଡ଼ୁ କିଛି ଏନ୍ତା ଦିଶେ। ଚାଲ ଭିତରକେ ସମୟ করে ଦେଖୁଛେ ତମକୁ। ଆଉ ଏଇଟା ହଉଛି ଆମର 3 ନମ୍ବର ଦିନ ଆମର ଗାଁର ପହଁରିର ଲାଷ୍ଟ ବୋଲ ଏଛନ୍ ଖତମ ହେବା। ଦେଖି ଦେସି ଅଛନେ ଆଉ ଦେଖୁ ପାରୁଥିବ ପୂର୍ଣ୍ଣାବତୀ ପଡ଼ି ସାରିଲାନ। ଆଉ ଏମାନେ ଦଧି ହାଣ୍ଡିକେ ଧରି କରିଛନ୍ ବୁଲାବେ। ଆଉ ଆମର ଗାଁର ପହଁରି ବି ଖତମ। ଆଉ ଭଜନ କେନ୍ତା ଲାଗଲା କମେଣ୍ଟ କର। ଆଉ ପହଁରି ଲାଷ୍ଟ ପହଁରି ଏତିକି ଥିଲା ଆମର ଭିଡ଼ିଓ ମାନେ କେନ୍ତା ଲାଗୁଛି ମୋରଟା ଯେ କମେଣ୍ଟ କରବ। ଭଲ ଲାଗୁଛି ଲାଇକ୍ ସେୟାର ସବସ୍କ୍ରାଇବ୍ କରବ। ଫେର ଗୋଟେ ନୂଆ ବ୍ଲଗ୍ ମିଲମା ତब ତक ଲାଗି ବାଏ।